ओम नमः शिवाय महारुद्राय स्वाहा तारकेश्वराय। ओम त्र्यम्बिके सुगन्धे पुष्टिवर्धनां उर्वारुकमिव बन्धनात् मृत्युमुखमामृतात् साधं त्र्यम्बिकाय। ओम नमः शिवाय महारुद्राय स्वाहा अर्धनारीश्वराय। आत्मदेवतां कुलदेवताभ्यं नमः। ओं गणपति पुरस्सरगर्भ्यादशाभ्य अष्टादश मातृभ्यः स्वाहा। अष्टादश मातृभ्यः। ओं सर्वमङ्गलमाङ्गल्य सर्वशिवार्थसाधिके शरणे त्वं नारायणि नमस्ते। ओं भूर्भुवः स्वः तस्मै वरदे भर्गो देवस्य धीमहि धियो प्रचोदयात् स्वाहा। गायत्री पुष्पांजलि पके नमस्कार करो। पान खाली पान नाही टोटाली देखुछ तो କହିବା କଥା ଆମେ ପଡା ସବୁ तस्य विधिवरणे भर्गो देवस्य धीमहि धियो प्रचोदयात् स्वाहा। गायत्री ओं भूर्भुवः स्वः तस्य विधिवरणे भर्गो देवस्य धीमहि धियो प्रचोदयात् स्वाहा। सावित्री श्री तस्य लक्षस्य पार्श्वे नक्षत्राणि रूपवैष्णव व्यासम वैशालं सर्वलोक वैशालं। ओं श्री महालक्ष्मी स्वाय महालक्ष्मी। ओं भूराशि भूमिराशि विशिराशि विश्वधाया विश्वास भवनत धात्री पृथ्वीजग्गं बुद्धिजं बुद्धिमातर स्वाय बुद्धिमातर। ओं पुनर्दर्भे परापद स्वपूर्णं पुनरापतं वस्तेतं पितृवसं किमुर्जं शतकृत स्वाय पुण्यवसड इंद्रादि दशज्ञ फलाभ्य स्वाय पुण्ये। ओं आक्रुं जवाकुसुम संकासं काश्यप्यं महाज्योतिं ध्वान्तारि सर्वपापघ्नुं प्रणतसि दिवाकर। ओं श्री सूर्यनारायण स्वयं सूर्यनारायणाय दिव्य शङ्खतुषारवो शिरोधान्नव समुद्भ्रमा नमामि शशिनभक्तं सम्बर्मुक्तं भूषणमा। ओं चंद्रमं नक्षत्राधिपति समाय स्वायं चंद्रमाय समुद्रं श्रोताधिपति समाय स्वायं समुद्राय। ओं भूराशि भूमिराशं ऋतिराशि विश्वधायं विश्वसभूतधात्रे पृथिवीजग्गं पृथिवीजं बुद्धिमातर स्वायं पुण्यवसर। ओं दशग्रामे दशेन्द्रियप्रथायं ग्रामदेवताभ्य स्वायं पुण्यवसर। ओं पुण्याहं पुण्यं एवं अस्तु विद्यं वैमोजता गो ब्राह्मणाभ्यं शुभाशुभं राज्यं वदन शान्ति पृथ्वी शान्ति वनस्पति शान्ति सर्वग्रहादिष्ट शान्ति तारबार ग्रहलक्षत्राणि अमृतगैषु सर्वे ग्राहकादशस्तं समग्र परं शुभाय वस्तु। पछुक नियो पूरा बहु पछ पछ ता पीठे बड़ा कर पीठे बड़ा कर जो ता कलश रहिବ ହାତରେ ଖଇ ପଡ଼ିବ ଗୋଟି ଗୋଟି ଯିବ ଗୋଟି ଗୋଟି ପକା। ମଙ୍ଗଳଂ ଭଗବାନ ବିଷ୍ଣୁ ସେଟା ଛାଡ଼ କଣ ତମେ ଗୋଟେ ଗୋଟେ मङ्गलं भगवान विष्णु पका अग्नि को मङ्गलं भगवान विष्णु मङ्गलं मधुसूदन କଳସ ହାତରେ ରହିବ ଖଇ ପଡ଼ିବ ପକା। ସେ ଘାସ ଦେଲା ମାତ୍ରେ ପକେଇବ ଧରିକି ଠିଆ ହଉଛ କାଇଁ ପଡ଼ୁନି ପରା ଅଗ୍ନି। ଆଉ ଟିକେ ଆଗକୁ ଆସ ଆଉ ଟିକେ ଆଗକୁ ଆସ। ରଖ ତଳେ ରଖ। ଦେ। ତଳେ ରଖ, ଏଇଠି ରଖ। କଳସ ରଖୁନୁ କାଠୁ, ତୋ ବୋଉଠୁ ବୋଉ କ'ଣ ରଖିବ? ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳ ମୈଶ୍ୱର ମଙ୍ଗଳଂ କୁଣ୍ଡରୀ। ରଖ, କଳସ ରଖ। ତା ଜାଣିପାରୁନୁ ନା? ପାଖକୁ ଆଣୁ। ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ମୈଶ୍ୱର ମଙ୍ଗଳଂ କୁଣ୍ଡରୀ। ପାଖକୁ ଆଣିବି। ଆଉ ଟିକେ, ଆଉ ଟିକେ, ଆଉ ଟିକେ, ଆଉ ଟିକେ ପାଖକୁ ନ ଦୂର। ଏତିକି ଥାଉ। ହଁ। କେଇଟା ହେଲା? ଚାରିଟା। ସେପଟେ, ସେପଟେ ଚାରିଟା ଥିବ। ସେପଟେ, ସେପଟେ ଚାରିଟା। ସେଇଠି, ସେଇଠି ରଖ, ସେଇଠି ରଖ। ଚାରିଟା ରଖ। ଚାରିଟା ହେଲାଣି। ଜାଣିନୁ କିଛି? କ'ଣ ବାହାଇନୁ? ଜାଣିନୁ କିଛି? ମନେ ମନେ କ'ଣ ରହିବ? ଇଏ କୁହାଯାଉନି, ମନେ କ'ଣ ରହିବ? ମନେ ରହୁନି। ସେତେବେଳେ କ'ଣ ଏଇ ବାହାଘର ଥିଲା? ସେପଟେ ଚାରିଟା ରଖ। ମଙ୍ଗଳଂ ଭଗବାନ ବିଷ୍ଣୁ ମଙ୍ଗଳଂ ମଧୁସୂଦନ ମଙ୍ଗଳଂ ପୁଣ୍ଡରୀକାକ୍ଷ ମଙ୍ଗଳଂ ବରଧ୍ୱଜ ମାଧବଂ ମାଧବିଷ୍ଣୁ ସରନ୍ତି ସାଧବନେଚଂ ସକଳ କାର୍ଯ୍ୟ ସୁମାଧବା। ଶ୍ରୀଚଣ୍ଡେ ଚିରଯଗ୍ନିଂ ଶିବା ଶିବ ଗୃହିଣୀ ଶଙ୍କରୀ ସର୍ବମାତା ତୁଳିଜାୟାଂ ସୁଭଦ୍ରାଂ ସରସ୍ୱତୀ କମଳଂ ସର୍ବେ ସୌଭାଗ୍ୟଦାତାଂ ଗୌରୀ ଶ୍ରୀକାନ୍ତା ପ୍ରଜାପତି ଗଣିତାଂ ବେଦମାତାଂ ସୁସାଧ୍ୟା ସର୍ବେ ସର୍ବଦେବଗଣାଂ ସକଳ ଭୟରାଂ କୁର୍ବन्तु ते ମଙ୍ଗଳଂ। ଶ୍ରୀରାମଂ ପୁରୁଷୋତ୍ତମଂ ନର ହରି ନାରାୟଣ ଯଜ୍ଞ ଗୋପୀନାଥ ଗଜେନ୍ଦ୍ର ବକ୍ରରେ କୁର୍ବନ୍ତ ମଙ୍ଗଳ। ଛାଡ଼ି ଚାଲେ। ବାଁ ଗୋଡ଼ ମାଡ଼ିକିରି ବସିବ। ଦିଆ ଦିଆ ହେଇନି କାନ୍ଥରେ ଇଏ। ସେ ଡାହାଣ ଗୋଡ଼ ମାଡ଼ି ବସିବ। ସେଇରେ। ଚିତା ଯୋଉ କୋଉ ଚିତା? ଯୋଉ ଲେଖା ହେଇଛି ଅନୁକୂଳ ପୁଅ ଝିଅ ନା। ସେ ସେପଟ। ସବୁ ଆଙ୍ଗୁଠି ଦିଅନ୍ତୁ। ନା, ସେ କଏନ୍ ଭିତରେ ରହିବ। ମଝିଆ ଗୋଟେ ତ ମଝିଆ ଗୋଟେ ନାହିଁ। ଇନ୍ଦ୍ର ପ୍ରାଧନେ ଶୁଭାନ୍ତ ପ୍ରଚନ୍ଦ୍ର ଧାରାକରୁଛନବାଜି କାଟନ୍ତି ପଲ୍ଲବାନ। ହେଇରିଆ ତୁମ ଭଲ ଦିଟା। ସଂଖ୍ୟା କ'ଣ ହେଲା? କୋଉଠି? ଉଠିଯା। ହଁ, ଏଇନେ ଯୋଉ ସମୟ। ଜ୍ୱାଇଁ ତ ମୁଣ୍ଡ। ଦେଖା, ପୁରା ଫୁଲ କର। ବର ପିତା କନ୍ୟା ପିତା ଆସ। ଭଲ ବସି ପଡ଼ିବ ଟିକେ। ହେଇ ଏଇ ଓଇ ଆବ ଏଇଠି ଯା। ଆଉ ବୁଝୁ। କନ୍ୟା ପିତା ଏକା ଧରେ ନା। ଦଶ ଦୋଷ ପରିତ୍ୟଜ୍ୟଂ ସର୍ବମମତପର ପାଳିତାଶୈବ ମତ ପୁତ୍ରୀ ଝିଅତା ପଞ୍ଚୟତେଜି କନ୍ୟା କନକ ସମ୍ପନ୍ନା କନ୍ୟା କନକ ଭୂଷିତା ପାଳିତାଶୈବ ମତ ପୁତ୍ରୀ ଝିଅତା ପଞ୍ଚୟତେଜି। ଝିଅଟିଏ ଦେଇ ପୁଅଟିଏ ପାଇଲି, 10 ବର୍ଷ କ୍ଷମା କର। ପୁଅଟିଏ ଦେଇ ଝିଅଟିଏ ପାଇଲି, ସର୍ବସ୍ୱ। ସର୍ବସ୍ୱ ପାଇଲି କହୁନ। ସର୍ବସ୍ୱ ପାଇଲି, ବଡ଼ ବାଟରେ କୁହ। ହଳଦୀ ଟିକେ ଭଲ ଲାଗି ବଡ଼। ହଳଦୀ କଳା ଟିକେ ବଳି ହଉନ ସବୁଠି ଗୋରା କାଳିଆ ଚନ୍ଦା ମୁଣ୍ଡିଆ। ସବୁ ତମ ମୁଣ୍ଡେଇ ଦେଲ ତମ। ନାଇଁ। ନାଇଁ ପିଲା। ତମ ମୁଣ୍ଡ ନେଇ ପଳେଇ ଦିଅ। ହଁ, ଭଲ କିରି କରିଦିଅ। କଳା ସୁନ୍ଦର ନା କାଇଁ ନା। ସେ ହରିଡ଼ା ଭାଡ଼ା ଯେତିକି ସବୁ ସେଇଟା ଆସିଦେଲେ। 5ଟା ଧର। 5ଟା ଯାକ ଲୁଚେଇକି ପଛ ଆଡ଼େ ଦି ଭାଗ କରିବ, ଗୋଟେ ଭାଗ। ଶାଢ଼ୀ ଟାଙ୍କା ତୁକୁ ଦିଅ। ଗୋଟେ ଭାଗ ବେଶୀ ରଖିବ, ଗୋଟେ ଭାଗ କମ ରଖିବ। ଏମିତି ଧର। ହଁ, ମାଗ, କୁହ ଦେବ, କୁହ ଦେବ। କେତେଟା ଅଛି? 2ଟା ଡାହାଣ ତ 3ଟା ବେଳା। ଧର ମହାପ୍ରସାଦ, ଧର ମହାପ୍ରସାଦ, ମହାପ୍ରସାଦ। କପଡ଼ାରେ, ହଁ, କପଡ଼ାରେ ଦିଅ। ଗୋଟା ଗୁଆ ଧର, ଗୋଟା ଗୁଆ। କଦାଚିତ୍ କାଳନ୍ଦୀରବିବିନଂ ସଙ୍ଗୀତ କରବ ଉଦାଭିର୍ନାରୀବଦनं କମଳं ସାଧୁ ମଧୁପ ରମା ଶମ୍ଭ ବ୍ରହ୍ମାମରପତି ଗଣେଶାର୍ଚିତ ପଦେ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବତୁ ମେ। ଓಂ ତଦବିଷ୍ଣୁ ପରମ ପଦ ସଦା ପସନ୍ତି ସୁରାୟ। ମହାପ୍ରଭୁ ଗୁଆ ଦିଅ। ସମର୍ପଣଟା ଦିଅ, ତାଙ୍କ କାନ୍ଧରେ ପକା। ଭାଙ୍ଗିତେ ନ ଭାଙ୍ଗି ପକା। ଗୁଆ ମହାପ୍ରସାଦ ଦେଲେ ଆଜିଠାରୁ ସିଏ ତମର ବନ୍ଧୁ ହେଲେ। ଚତୁର୍ଥୀ ଏବଂ ଅଷ୍ଟମଙ୍ଗଳା ନିମନ୍ତ୍ରଣ। ଆଉ ତାଙ୍କୁ ସମର୍ପଣ ଯୋଡ଼େ ତମର ଦିଅ। ତୁମେ ସମର୍ପଣ। ଗୁଆ ମଠ ରଖ। ବସ, ରଖ। ଦି ସମୁଦ୍ର ଯାକ ଟିକେ ଖୋଳା କରିଦିଅ। ଆଉ ହଳଦୀ, ହଳଦୀ ବା। ହଳଦୀ ତୋ ରଖିଦେବୁ, ହବ ଆଉ। ହଳଦୀ କାଇଁ ବା? ଇଲା ହଳଦୀ କାଇଁ? ଛାଡ଼। ହଳଦୀ କାଇଁ ବା? କେତେବେଳେ ଆଉ ମୁଁ ଦେଖି ନେଇ, ମୁଁ ଟିକେ ବୋଳି ଦେଇନାହାନ୍ତି। ପୂର୍ଣ୍ଣାଃ ପୂର୍ଣ୍ଣମିଦଂ ପୂର୍ଣ୍ଣସଂଗମନରଥଂ ଶତ୍ରୁଣଂ ବୁଧିନାଶେ ସୁମିତ୍ରବୁଧସବାଭ୍ୟଧୀनं ଶରୀରେଣ ମନସା ଚନ୍ଦ୍ରାଧନ ପୁରର୍ନୀତି ନାମାସ୍ତାଂ ସ୍ୱଜୀବଂ ସର୍ବାସତ ଦୀର୍ଘାୟୁରଂ ପ୍ରତ୍ୟर्थं ବଳବୀର୍ଯ୍ୟ ସମନ୍ୱିतं ପୁତ୍ର ପୌତ୍ରୀ ଧନ ଐଶ୍ୱର୍ଯ୍ୟଂ ଧନ ଧାନ୍ୟ ଧରାଧର୍ମ କୀର୍ତ୍ତିମାଂ ସହସ୍ର ଦୃଗାନନ୍ଦନ ପୁଷ୍ପାନୁ ମହାଲକ୍ଷ୍ମୀ ପ୍ରୟଜତୁ। ଅଷ୍ଟୋତ୍ତର ସମସ୍ତରାస్తୁ ମାର୍କଣ୍ଡେୟ ଚିରଜିତାস্তୁ। ତାର ବାର ଗ୍ରହ ନକ୍ଷତ୍ରାଣୀ ମମୁଦୟଗస్తୁ ସର୍ବେ ଗ୍ରହା ଏକାଦଶ ସମେତ ରୂପଣଂ। ଶୁଭାୟମସ୍ତୁ, ଶୁଭାୟମସ୍ତୁ, ଶୁଭାୟମସ୍ତୁ। ହରି ଓಂ ତତ୍ସତ୍। ନମସ୍କାର। ଆଶୀର୍ବାଦ ଦକ୍ଷିଣା ଥାଳି ଦେଇ ଉଠିକି ଯାଅ। ଦକ୍ଷିଣା ଜଣେ ଦେଇଦି।